ᱦᱮᱞᱳ, ᱦᱮᱞᱳ᱾ ᱥᱟᱱᱟᱢ ᱧᱮᱧᱮᱞᱤᱭᱟᱹ ᱯᱮᱲᱟ ᱦᱚᱲ ᱠᱚ, ᱱᱚᱣᱟ ᱢᱟᱹᱱᱢᱤ ᱡᱤᱣᱤ ᱤᱭᱩᱴᱩᱵᱽ ᱯᱟᱦᱴᱟ ᱥᱮᱱ ᱠᱷᱚᱱ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱛᱮᱦᱮᱧ ᱫᱚ ᱟᱨ ᱢᱤᱫᱴᱮᱱ ᱟᱹᱰᱤ ᱫᱩᱠ ᱠᱷᱚᱵᱚᱨ ᱤᱧ ᱟᱹᱜᱩ ᱟᱠᱟᱫᱟ᱾ ᱛᱚ, ᱱᱚᱣᱟ ᱵᱷᱤᱰᱤᱭᱳ ᱮᱦᱚᱵ ᱠᱷᱚᱱ ᱢᱩᱪᱟᱹᱫ ᱧᱮᱞ ᱨᱮᱱᱟᱜ ᱠᱩᱨᱩᱢᱩᱴᱩ ᱛᱟᱵᱚᱱ ᱯᱮ᱾ ᱫᱮᱞᱟ ᱵᱚᱱ ᱛᱟᱦᱞᱮ ᱪᱮᱫ ᱵᱚᱱ ᱰᱮᱨᱤᱭᱟ, ᱫᱮᱞᱟ ᱢᱮᱱ ᱵᱷᱤᱰᱤᱭᱳ ᱥᱮᱫ ᱵᱚᱱ ᱪᱟᱞᱟᱣ ᱞᱮᱱ ᱜᱮ᱾ ଭଉଣୀ ସମସ୍ତଙ୍କୁ ନମସ୍କାର। ଦେଖୁଛନ୍ତି ଏଇଟା କେଉଁଟୁଣିମାରି ଚାନ୍ଦୁଆ ବ୍ଲକ, ଯାହାକି ସୁବର୍ଣ୍ଣରେଖା ଡ୍ୟାମ୍ର, ପ୍ରୋଜେକ୍ଟ ଡ୍ୟାମ୍ର କେନାଲ ଦେଉଳି ଡ୍ୟାମ୍ରେ ଯାଉଛି ଏଇଟା। ଆଉ ଏଇ ସ୍ଥାନରେ ଗେଟ୍ ଅଛି, ଆଉ ଏଇ ଗେଟ୍ରେ ଛଅ ଜଣ ପିଲାମାନେ ସେମାନେ ଗାଧୋଇବା ପାଇଁ ଆସିଥିଲେ, କିନ୍ତୁ ସେମାନେ ରିଲ୍ସ ବନେଇବା ପାଇଁ ଏଇ ସ୍ଥାନକୁ ଆସିଥିଲେ। ଯେତେବେଳେ ରିଲ୍ସ ବନାଉଥିଲେ ଆଉ ରିଲ୍ସ ବନେଇବା ସମୟରେ ସେମାନେ ପାଣିରେ ଡେଉଁଥିଲେ, ପାଣିରେ ଡେଉଁଥିବା ସମୟରେ ରିଲ୍ସ ବନାଉଥିଲେ। କିନ୍ତୁ ଜଣେ ଏଇ ସ୍ଥାନରେ ଡେଇଁଥିଲେ ତଳକୁ, ଆଉ ପାଞ୍ଚ ଜଣ ସେମାନେ ସାଇଡ଼ରେ ଛିଡ଼ା ହେଇଥିଲେ। କିନ୍ତୁ ସେମାନେ ସମସ୍ତେ ଏଠି ଗାଧୋଉଥିଲେ, ଡେଉଁଥିଲେ ପାଣିକୁ। ରିଲ୍ସ ବନେଇବା ଚକ୍କରରେ ଏମାନଙ୍କର ପ୍ରକାର ᱚᱱᱮ ᱚᱸᱰᱮ, ᱚᱸᱰᱮ ᱦᱚᱲ ᱢᱮᱱᱟᱜ ᱟᱠᱟᱫᱮᱭᱟ, ᱚᱸᱰᱮ ᱦᱚᱲ ᱢᱮᱱᱟᱜ ᱟᱠᱟᱫᱮᱭᱟ᱾ ଜୀବନ ଚାଲିଯାଇଛି। ᱚᱸᱰᱮ ᱦᱚᱲ ᱢᱮᱱᱟᱜ ᱟᱠᱟᱫᱮᱭᱟ᱾ ପୁରା ସମ୍ପୂର୍ଣ୍ଣ ନିଖୋଜ ହେଇଯାଇଥିଲେ, କିନ୍ତୁ ଏବେ ତାକୁ ପାଇଛନ୍ତି। ସେ ପାଣିରେ ବୁଡ଼ିକି ରହିଥିଲା ମାତ୍ର 30 ମିନିଟ୍। ᱩᱱᱤ ᱫᱚᱱ ᱞᱮᱫ ᱛᱟᱦᱮᱸᱫ᱾ ᱪᱷᱚ ᱡᱚᱱ ᱠᱚ ᱛᱩᱯᱩᱱ ᱠᱟᱱ ᱛᱟᱦᱮᱸᱫ, ᱫᱚᱱ ᱞᱮᱫᱟᱭ ᱚᱸᱰᱮ᱾ ᱡᱟᱦᱟᱸ ᱦᱚᱲ ᱩᱱᱤ ᱠᱚ ᱥᱟᱵ ᱟᱠᱟᱫᱮᱭᱟ᱾ ଦୁଃଖର ବିଷୟ, ଅନେକ ᱟᱞᱚᱯᱮ ᱥᱩᱨ ᱦᱚᱪᱚᱣᱟᱭᱟ ᱩᱱᱤ ᱫᱚ᱾ ଜାଣନ୍ତି ନାହିଁ, ତାଙ୍କର ରିଲ୍ସ ଚକ୍କରରେ, ଭିଡ଼ିଓ ଚକ୍କରରେ, ଇନଷ୍ଟାଗ୍ରାମ ଦୁନିଆ, ଯାହାଫଳରେ ᱟᱴᱠᱟᱭ ᱯᱮ, ᱟᱴᱠᱟᱭ ᱯᱮ᱾ ସେ ଡେଇଁଥିଲେ ପାଣିକୁ। ଆଉ ଏଠି ତ ପୁରା ପଥର ଅଛି, ପୁରା ଭରପୁର ପଥର ଅଛି। ଆଉ ସବୁଆଡ଼େ ରଡ଼୍ ଲାଗିଛି। ତାର ହାତରେ ବଳା ଗୋଟେ ପିନ୍ଧିଥିଲା, ସେ ଷ୍ଟିଲ୍ ବଳା, ସେ ବଳା, ଷ୍ଟିଲ୍ ବଳାରେ ତାର ହୁକ ପଡ଼ିଯାଇଥିଲା, ଯାହାଫଳରେ ସେ ବାହାରି ପାରିନଥିଲା। ଆଉ ସେ ଡେଇଁ ପଡ଼ିବାରୁ ତାର ଦେହାନ୍ତ ହେଇଯାଇଛି। ବିଶେଷ ବହୁତ ଦୁଃଖର ବିଷୟ, ସତର୍କତା ରୁହନ୍ତୁ। ଯେ ରିଲ୍ସ ଏକ ଜୀବନ ନେଇ ଆମମାନଙ୍କର ବିଶେଷ ଏ ପ୍ରକାର କେହି ଏ ପ୍ରକାର କରନ୍ତୁ ନାହିଁ ଯେ ପାଣିରେ ଆଜିକାଲି ଦିନରେ ବହୁତ ପାଣି ବଢ଼ିକି ଅଛି। ଲାଇକ୍ କର, ସେୟାର ଏବଂ ସବସ୍କ୍ରାଇବ୍ କରନ୍ତୁ।